ຈັກເຈົ້າແດ່? ລົດລະເມືອໝົດແລ້ວລົດ. ຮະ? ລົດເມືອໝົດ ຍັງແຕ່ບ່ອນໜຶ່ງ ເຂົາວ່າຍັງສາມມື້ເພິ່ນເຮັດໄດ້. ກົກໃນນີ້ຫັ້ນ ຂ້ອຍໄປເບິ່ງແຕ່ເຊົ້ານີ້ ພໍເຮົາຈູດໝົດແລ້ວ. ເອົາແນວໃດແນ່ບັດນີ້ ຊິໄດ້ເຮັດຢູ່ບໍ່ນີ້? ບໍ່ ຄັນມີໃນນີ້ມີຢູ່. ອັນນີ້ແຫຼະ ອ້າຍຈຶ່ງຖາມວ່າໃຫ້ຊົວໃຫ້ 100% ກົ້ນມັນຄືກັນ ຢ່າວ່າຍັງ. ບັດພໍມາມື້ນີ້ ບັດພໍຈູດຖິ້ມ ຈູດມື້ວານນີ້ບໍ່? ແມ່ນ ມັນຈູດ ຈູດມື້ແລງນີ້. ຄືບໍ່ ນີ້ໃດ? ຫາກະຕື່ນນອນບໍ່? ບໍ່ ຫາກອາບນ້ຳ. ຫາກອາບນ້ຳ. ໂດຍ ໂອ້ ພໍຈັ່ງວ່າໜ້າຕາກ້ຽງກ້ອຍເນາະ. ເອົາ ອັນນີ້ແຫຼະ ອາບນ້ຳກັບບໍ່ອາບນີ້ມັນກະແຕກຕ່າງກັນໄດ໋ເນາະ. ເພາະສະນັ້ນອາບນ້ຳອາບໃນມັນຈັ່ງກ້ຽງ ມັນຈັ່ງງາມ ມັນຈັ່ງຫຼໍ່ເດີ. ໃສ ເອົາເນາະ ພີ່ນ້ອງເອີຍ ກໍຖືວ່າມາຕິດຕາມນຳກັນອີກເນາະ ສຳລັບທາງວຽກງານທີ່ເຮົາພູດຄຸຍຊ່ວງຕອນເຢັນມື້ວານນີ້ເນາະ ພີ່ນ້ອງເນາະ. ໄປເບິ່ງນຳກັນສຳລັບທາງທີ່ດິນທີ່ທາງ ໝ່ອງທີ່ຈະກະກຽມບຸກເບີກສວນມັນຂອງທາງອາເຈືອງເນາະ ພີ່ນ້ອງເນາະ. ເອົາ ມາພູດມາຄຸຍມາຖາມນຳກັນ ຖ້າວ່າເປັນໄປໄດ້ກະແມ່ນມື້ນີ້ພາທາງນາຍໜ້າຄຸມລົດແທັກເຕີເລີຍມື້ນີ້ ພີ່ນ້ອງເນາະ. ໄປເບິ່ງໜ້າງານນຳກັນ ຄັນວ່າໂອເຄແລ້ວກະແມ່ນໃຫ້ເຂົາເຈົ້າລົງມືເລີຍເນາະ ພີ່ນ້ອງເນາະ. ກາບທັກທາຍສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນເດີພີ່ນ້ອງເດີເນາະ. ພົບເຈີກັນອີກຄືເກົ່າ ຄືເດີມພີ່ນ້ອງເນາະ. ເອົາ ດຽວມາພູດມາຄຸຍຖາມທາງອາເຈືອງກ່ອນເນາະ ເພາະວ່າໃຫ້ນ້ອງເພິ່ນຫາລົດມື້ວານນີ້ພີ່ນ້ອງເນາະ. ຈັກຊິໄດ້ຫຼືວ່າຈັ່ງໃດ ກໍດຽວຕິດຕາມເບິ່ງນຳກັນເນາະພີ່ນ້ອງເນາະ. ແລ້ວກະໂທຖາມທາງການໄຟຟ້າເຮົາອີກເນາະພີ່ນ້ອງເນາະ ມື້ວານນີ້ກະ ແລ້ວກະມື້ເຊົ້ານີ້ກະໂທ ໂທແລ້ວກະເພິ່ນບໍ່ຮັບບໍ່ພີ່ນ້ອງເອີຍ. ໂອ້ ເອົາ ດຽວຈະວ່າແມ່ນບໍ່ຈັກນີ້ພີ່ນ້ອງ ເພາະວ່າບ່າວຊຽງຊິໃຫ້ໄປຕິດຕັ້ງໄຟຢູ່ເຮືອນລຸງເຮີມກ່ອນພີ່ນ້ອງເນາະ. ໂຕນີ້ເຮົາກໍຍັງຕິດຕາມຢູ່ເນາະ ເພາະວ່າເຮົາໄດ້ພູດໄດ້ຄຸຍແລ້ວພີ່ນ້ອງເນາະ. ທາງເອື້ອຍເພິ່ນກະວ່າຊິຊ່ອຍ ກະຄືຕ້ອງຊ່ອຍໃຫ້ແລ້ວເນາະພີ່ນ້ອງເນາະ ເພາະວ່າໜ້າງານທີ່ເຮົາກໍໄດ້ພູດຄຸຍລາຍລະອຽດກັນຮຽບຮ້ອຍແລ້ວ. ເພາະສອງສາມມື້ກໍໂທຖາມເພິ່ນກໍຍັງບໍ່ວ່າງພີ່ນ້ອງເອີຍເນາະ. ມື້ນີ້ກໍໂທຖາມອີກກ່ອນ ຖ້າວ່າວ່າງກໍແມ່ນວ່າໄປອີກເນາະ ເພາະວ່າຖາມມື້ນັ້ນເພິ່ນວ່າອີກປະມານມື້ສອງມື້ນະພີ່ນ້ອງເອີຍ ວຽກງານການໄຟຟ້າເນາະພີ່ນ້ອງເນາະ. ເອົາ ນັ້ນແຫຼະພີ່ນ້ອງເອີຍ ດຽວຖາມທາງອາເຈືອງກ່ອນ. ເອົາ ແມ່ນແລ້ວ ໂທມາພີ່ນ້ອງ ຄຸຍມັນກ່ອນ. ເອົາເນາະ ຢູ່ດີມີແຮງ ສະບາຍດີຍາມເຊົ້າ. ໂດຍ ສະບາຍດີ. ພີ່ນ້ອງເອີຍ ເອົາ ຄຸຍອັນນີ້ກ່ອນ. ສະບາຍດີ. ເອົາອີກອັນໜຶ່ງ. ໂດຍ ໂດຍ ຄັບແມ່ ຄັບຜົມ ຄັບ ສະຫວັດດີຄັບ. ແມ່ຈະບອກຕົວຢາໃຫ້ຮັກສາມົດລູກຂອງນ້ອງດອກແຄລູກ. ອໍ ຄັບຜົມ. ທີ່ປະເທດໜູມັນຈະມີໄໝ ທີຊີໄມຊິນ? ໜ້າຈະມີຢູ່ແມ່ ໜ້າຈະມີຢູ່ຄັບຜົມ ດຽວດູຄັບ. ຈ້ະ ຄັບຜົມ. ທີຊີໄມຊິນ ເພາະວ່າແມ່ເຄີຍເປັນມົດລູກເນີ້ຍ ແລ້ວໝໍເຂົາໃຫ້ຕົວນີ້ມາ ໂອ້ ຫາຍຈິງໆນະລູກ. ຄັບຜົມ ຄັບແມ່ຄັບ. ຈ້າ ດຽວແມ່ໂອນເງິນໃຫ້ ໃຫ້ເຂົາໄປຊື້ຢາກໍໄດ້. ເອົາ ອໍ ເງິນຂ້ອຍເບິດເອງ ເພາະວ່າບ່າວຊຽງໂທຫາພີ່ນ້ອງເອີຍ. ເປັນແມ່ ໜ້າຈະຄົນດຽວກັນກັບທີ່ຊ່ອຍອາເຈືອງອັນນີ້ແຫຼະພີ່ນ້ອງເອີຍ ເປີດກະສ້າງທີ່ຊົນທີ່ພັກພິງແລກໆເລີຍເນາະ ຢູ່ທາງຝັ່ງໄທພີ່ນ້ອງເອີຍ. ໂດຍ. ອ່ະ ທາງແມ່ເພິ່ນໂທມາອອກແນວຄວາມຄິດເຫັນເນາະພີ່ນ້ອງ ກ່ຽວກັບຢາຮັກສາມົດລູກພາຍໃນ ກ່ຽວກັບຜູ້ຍິງເນາະ. ດຽວຈັ່ງວ່າກັນພີ່ນ້ອງ ມາວຽກໂຕນີ້ກ່ອນ. ໂອ້ຍເນາະ ເປັນຈັ່ງໃດຄືນັ່ງຫ່າງໄກກັນແທ້ນີ້? ຮະ ຜິດກັນນີ້ບໍ່ຈັກດອກນີ້ບໍ່? ບໍ່ໄດ້ຜິດບໍ່? ມາຢືນພີ້ເປັນຫຍັງຊະ? ອ່ະ ພີ່ໄປພີ່ກໍໄດ້ ຄັນວ່າບໍ່ຜິດກັນກະ ໄປຊິນະ. ເອີຍ ເນາະ. ໂດຍ. ທາງນັ້ນກະ ເອົາເນາະ ຫັ້ນແຫຼະພີ່ນ້ອງເອີຍ ຕອນນີ້ກະເວລາ 8 ໂມງ 9 ໂມງແລ້ວລະເນາະ ຄັນຊິເວົ້າກະ. ໂດຍ. ອັນ ຖາມເລີຍໂລດລະເນາະ ເປັນຈັ່ງໃດລົດເຮົາ ໄດ້ຄຸຍແລ້ວບໍ່ ໄດ້ຈັກເຈົ້າ ມີຈັກເຈົ້າແດ່? ລົດລະເມືອໝົດແລ້ວລົດ. ຮະ? ລົດເມືອໝົດ ຍັງແຕ່ບ່ອນໜຶ່ງ ເຂົາວ່າຍັງ 3 ມື້ເພິ່ນເຮັດໄດ້. 3 ມື້? ໂດຍ ລາວຍັງຄາວຽກເຮັດບ່ອນອື່ນກ່ອນ. ຢູ່ໃສອັນນີ້ນະ? ຢູ່ທາງແວ່ພະລອງ ເຂົາຕັດສະແລນ. ແມ່ນພະລອງເຂົ້າໄປໃນບໍ່? ໂດຍ. ອັນເຮືອນໝ່ອງຢູ່ຂວາ ຢູ່ຊ້າຍມືຫັ້ນບໍ່? ແມ່ນ. ລາວເມືອໝົດແລ້ວ ຍັງແຕ່ບ່ອນນັ້ນແຫຼະ. ລົດມີຢູ່ສາມຄັນບ່ອນ. ຢູ່ຫັ້ນບໍ່? ໂດຍ. ແຕ່ວ່າຍັງບໍ່ວ່າງລາວວ່າ. ຄິວຍາວບໍ່? ໂດຍ. ອັນນີ້ໄດ້ສະ ທາງລົດທາງໃນບ້ານເຮົານີ້ໄດ້ສະ ເຈົ້າຖາມເພິ່ນແລ້ວບໍ່? ບໍ່ວັດນະ. ຍັງ. ຄືວ່າລາວບຸກເບີກສວນມັນຢູ່ນີ້ກະ. ລາວກໍເຮັດວຽກຄືກັນນັ້ນແຫຼະ ບໍ່ກ້າຖາມ. ບາງເທື່ອລາວຮັບຈ້າງກະໄປໃຫ້ລາວເຮັດນີ້ເລີຍເນາະ. ໂດຍ. ໄປມອງຂ້າມໄດ້ ວ່າເຂົາເຈົ້າກໍເຮັດສວນໃນທາງນ້ອງສອນຄືກັນເດ້. ໂດຍ. ກໍເວົ້າຫັ້ນແຫຼະ. ຢ້ານລາວເຮັດແພງບໍ່ຈັກ. ແພງບໍ່ແພງ ຄັນວ່າແພງເຮົາກໍບໍ່ເອົາ. ໂດຍ. ມັນບໍ່ສົມເຫດສົມຜົນ ຄັນວ່າມັນໂອເຄເຮົາກໍໃຫ້ເພິ່ນເຮັດເນາະ. ລາວກໍໄປ ລາວໄປແຕ່ເຊົ້າ ລາວໄປເຮັດງານ. ລອງຖາມເບິ່ງຫຼາຍຄົນເບິ່ງຫັ້ນນະ ຈະໄປລໍຖ້າເບິ່ງວ່າ ມັນກະຫຼາຍມື້ເນາະ. ໂດຍ. ເວົ້າຫັ້ນແຫຼະ. ຄັນຢາກຖ້າລົດໂຕນັ້ນກະໄດ້ລະວ່າ ກໍຍັງ 3 ມື້ພຸ້ນແຫຼະແລ້ວ. 3 ມື້? ໂດຍ. ລາວເຮັດບ່ອນອື່ນກ່ອນ. ຂຶ້ນໄປທາງນີ້ກໍບໍ່ໄດ້ມີບໍ່? ເມືອໝົດແລ້ວ. ກັບເບິດແລ້ວ. ໂດຍ. ສ່ວນຫຼາຍນີ້ລົດໄຖນີ້ມາແຕ່ທາງໄຊຍະບູລີເນາະ. ໂດຍ. ຄົນມີແຕ່ຄົນທາງອື່ນພີ່ນ້ອງເອີຍ. ເນາະ ເພາະວ່າເຂດນີ້ນະ ເຂົາເຈົ້າປູກມັນເລີ່ມແລ້ວເບິດແລ້ວເດ້ເນາະ. ໂດຍ. ເຈົ້າກໍກັບ ບັດນີ້ເຈົ້າເວົ້າກັບລາວນີ້ໄດ້ຊະຕອນນັ້ນນະ 3 ມື້ແບບໃດນີ້ນະ? ລາວວ່າຄັນຢາກເຮັດກໍ 3 ມື້ພຸ້ນແຫຼະ ຖ້າໄດ້ 3 ມື້. ເຮົາວ່າໄປຫາລົດອື່ນກ່ອນ ເຮົາວ່າ ຄັນບໍ່ມີກໍ ຄັນຈຳເປັນຖ້າແຫຼະ. ຄັນອັນລົງໄປເທິງບ້ານກ້ຽງແປພຸ້ນແຫຼະ ເຈົ້າໄປເບິ່ງຢູ່ບໍ່? ຍັງ ຊິໄປຢູ່ພຸ້ນແຫຼະ. ກໍເຫັນບ້ານກ້ຽງແປນະ ເຫັນແຖວທາງບ້ານແກ້ງດວງແຖວນັ້ນນະ. ໂດຍ. ມັນມີຢູ່ຊ້າຍມືດອກ ໝ່ອງທາງຊັນລົງໄປນະ. ໂດຍ. ມີຢູ່ຫຼາຍຄັນຢູ່ເດ້ແຖວນັ້ນແຕ່ເກົ່າ. ຊິໄປຢູ່ພຸ້ນແຫຼະ ແລ້ວກໍໄປເຮືອນນ້ອງປູນາເລີຍ ໄປຂໍອັນນັ້ນກົກມັນ. ຮະ? ຂໍກົກມັນ. ກົກມັນ? ໂດຍ. ກົກໃນນີ້ຫັ້ນ ຂ້ອຍໄປເບິ່ງແຕ່ເຊົ້ານີ້ ພໍເຮົາຈູດໝົດແລ້ວ. ເອົາແນວໃດແນ່ ບັດນີ້ຊິໄດ້ເຮັດຢູ່ບໍ່ນີ້? ບໍ່ ຄັນມີໃນນີ້ມີຢູ່. ພໍນ້ອງປູນາກໍຄືວ່າມື້ວານນີ້ບໍ່ຊຽງໄປຢູ່ ລາວວ່າຫາກະກົນມັນ ລາວກໍ. ໂດຍ. ໜ້າຊິມີຢູ່ເຮືອນລາວ. ອັນນີ້ແຫຼະ ອ້າຍຈຶ່ງຖາມວ່າໃຫ້ຊົວໃຫ້ 100% ກົນມັນ ມັນຄືກັນ ຢ່າວ່າຫຍັງ. ບັດພໍມາມື້ນີ້ ບັດພໍຈູດຖິ້ມ ຈູດມື້ວານນີ້ບໍ່? ແມ່ນ ມັນຈູດ. ຈູດມື້ແລງນີ້. ຄືບໍ່ບອກລາວ? ເຈົ້າບໍ່ໄດ້ບອກລາວບໍ່? ບໍ່ ລືມແຫຼະ ລືມບອກລາວວ່າຢາກໄດ້ກົກນັ້ນເດີ ລືມ ແລ້ວກໍຈູດໝົດ. ຈູດມັນບໍ່ເປັນແຫຼະ ມັນຕາຍໝົດ ຈູດ. ໂຢ ມັນກໍຕາຍໄປແລ້ວເນາະ ຊິເອົາໃສຊະບັດນີ້ບໍ່? ບໍ່ ຊິໄປຂໍເຮືອນນ້ອງປູນາກ່ອນ. ຄັນມີແລ້ວກໍເຮົາຕັດແຕ່ພຸ້ນແລ້ວກໍແກ່ເອົາ. ຄັນຢູ່ພຸ້ນບໍ່ມີເດ້ຊະບັດນີ້? ບໍ່ມີ ຢ່າແຫຼະ. ໂອ້ຍ. ຫັ້ນ ເຫັນບໍ່ ອ້າຍຢູ່ ມັນມີບັນຫາຫຍັງບໍ່ຢູ່? ຢູ່ສວນພໍ່ເຮົານະມີຢູ່ ລາວຈູດມື້ວານນີ້. ພໍ່ເຈົ້າກໍຄືຮູ້ຢູ່ ຄືວ່າລູກຊິເຮັດມັນ ກໍຄືໄປຈູດຖິ້ມ ເຈົ້າບໍ່ໄດ້ບອກລາວເອົາໄວ້ບໍ່? ແມ່ນ ລືມບອກ. ເຮົາບອກແຕ່ຕອນນັ້ນ ບອກແຕ່ດິນນະ ລາວຄິດວ່າເຮົາມີແລ້ວກົກ. ຕາຍຄັກບາດນີ້. ແລ້ວກໍລືມ ຄິດວ່າລາວບໍ່ຈູດ ລາວເຫັນແດດແບບນີ້ ລາວຈູດຖິ້ມ ມັນຮົກເດ້. ຊັ້ນກໍມີແຕ່ວ່າໄປເບິ່ງເນາະ ເຂດພຸ້ນແຫຼະ. ໂດຍ. ວ່ານ້ອງປູນາກໍທັງຖາມເບິ່ງຫຼາຍໆຄົນເບິ່ງ. ໂດຍ. ເຂົາເຈົ້າກໍຍັງກົນມັນຢູ່ແຖວນັ້ນ ກໍຂໍເບິ່ງ ໂດຍ ນຳເຂົາເຈົ້າ. ເຂົາເຈົ້າກຳລັງເລີ່ມບຸກເບີກຢູ່ເດ້. ໄປໄຖມາແລ້ວບໍ່ມີມັນລົງມາ ມັນກໍຫຍຸ້ງອີກຄືກັນແລ້ວອະ. ໄປຫາຢູ່ໃສນະບໍ່? ຄັນວ່າບໍ່ໄດ້ເຮັດກະ ຄັນວ່າບໍ່ໄດ້ເຮັດ ຄັນວ່າບໍ່ໄດ້ໄຖກະ ກົກກ້ວຍມັນກໍຍັງຢູ່ຫັ້ນຄືເກົ່າເນາະ. ໂດຍ. ເພາະວ່າມັນເປັນປ່າກ້ວຍເດ້ ຄັນວ່າເຮົາໄຖກົກກ້ວຍຖິ້ມແລ້ວບັດ ບໍ່ໄດ້ເຮັດຫຍັງເລີຍ ບັດວ່າງເປົ່າ ບັດທັງຊິຫຼາຍງົບອີກບັດນີ້. ໂດຍ. ຊິຫຼາຍງົບຫຼຸດເປັນລະບັດນີ້ ອັນບໍ່ມີມັນລົງອີກບັດ ໂອ້ຍ ຫຍຸ້ງໄດ໋ເນາະ. ໂດຍ. ແຕ່ເຊົ້ານີ້ເຮົາບອກພໍ່ວ່າ ໂອ້ຍ ເຈົ້າໄປຈູດໝົດກົກມັນວ່າ. ລາວກໍວ່າ ໃຜຊິຮູ້? ມີແຕ່ອັນ ເຮັດຈັ່ງໃດຊະ ເຈົ້າຕ້ອງໄປຖາມເບິ່ງຫຼາຍໆໝ່ອງເດ້ນີ້. ໂດຍ. ຊິໄປບ້ານອັນນັ້ນແຫຼະ ບ້ານນ້ອງປູນາ ຖາມກົກ. ຖາມກົກມັນເນາະ. ເມື່ອວານນີ້ລາວວ່າຂຸດມາແຕ່ຄອດມັນລາວວ່າ ເມື່ອວານນີ້ໄປຫາເອົາຊື້ແນວຢູ່ແນວກິນໄປໃຫ້ນ້ອງປູນາເມື່ອວານນີ້. ໂດຍ. ລອງຖາມເບິ່ງ ແຕ່ວ່າລາວອັນນັ້ນກໍແມ່ນໃຫ້ລາວເອົາໄວ້. ໂດຍ. ໄວ້ໃຫ້. ກໍມາຫາເບິ່ງລົດນຳຫັ້ນແຫຼະເດີ. ໂດຍ. ເຂດນັ້ນນະ. ບໍ່ ຄັນມີກົກແລ້ວກໍຫາລົດ. ກໍບໍ່ມີລະຢາລະ. ຄັນມັນບໍ່ມີກົກກໍແຈ້ງອ້າຍອີກເທື່ອໜຶ່ງເດີຊະເດີ. ໂດຍ. ເອົາຈັ່ງຊີ້ກໍໄດ້ເນາະ ເພື່ອຄວາມໃຫ້ຊົວ ເພື່ອຄວາມແບບ 100 ເປີເຊັນ. ຄືເຈົ້າເວົ້າຫັ້ນແຫຼະ ເຈົ້າໄປຖາມຫາກົກມັນກ່ອນ. ໂດຍ. ເພາະວ່າມັນອາດຈະໄດ້ຫຼາຍຢູ່ແລ້ວເນາະ ເນື້ອທີ່ນີ້ປະມານເຮັກຕາພຸ້ນຈັກ ຕົວນີ້ນີ້. ຖາມກົກມັນກ່ອນ ຄັນວ່າບໍ່ໄດ້ກົກມັນແລ້ວກໍຈັ່ງວ່າກັນໃໝ່ບາດນີ້. ໂດຍ. ຊິໄດ້ແຄນເຊິນບໍ່ ຫຼືວ່າຊິໄດ້ຍົກເລີກຫຍັງກໍຈັ່ງວ່າກັນໄດ້ບາດນີ້ເນາະ. ອ້າຍກໍຊິໄດ້ຄຸຍກັບທາງອາຈານອີກຮອບໜຶ່ງ. ໂດຍ. ເພາະວ່າຈຸດປະສົງຂອງທາງອາຈານນີ້ເພິ່ນຢາກຊ່ອຍຕົວນີ້. ໂດຍ. ຖ້າວ່າຮັບຮູ້ເລື່ອງຕົວນີ້ແລ້ວ ຖ້າວ່າບໍ່ມີຕົ້ນມັນປູກນີ້ກະ ຖ້າເພິ່ນວ່າເອົາໄວ້ ງົບເອົາໄວ້ຊ່ອຍເຂດອື່ນເຂດໃດ ກໍແລ້ວແຕ່ຈຸດປະສົງຂອງທາງອາຈານເນາະ. ໂດຍ. ເພາະວ່າເພິ່ນກໍຊ່ອຍຫຼາຍຄົນມາ ມີແຕ່ວ່າອັນນີ້ຄືເພິ່ນຢາກຊ່ອຍໃຫ້ ກໍຄືຕົວນີ້ແຫຼະ ເພິ່ນຖາມອ້າຍຄັກໃດ. ໂດຍ. ຖາມໃຫ້ຊົວໃຫ້ 100 ເປີເຊັນ ອ້າຍກໍມາຖາມເຈົ້າແລ້ວ ມື້ວານນີ້ກໍຖາມ ມາມື້ນີ້ບັດ ເຮົາໄປຖາງໄຮ່ມື້ນັ້ນກໍຍັງຢູ່ກົກນະ. ຍັງຫຼາຍ ເນາະ. ຍັງຫຼາຍ ບໍ່ຄຸມບໍ່ ຈູດເບິດເລີຍບໍ່? ຈູດໝົດແລ້ວ ລາວຈູດ. ຕົວນີ້ມັນແຫ້ງກໍມັນຍັງບໍ່ແຫ້ງກໍມັນໄໝ້ກົກ. ເຮົາໄປຖາງໄຮ່ຕົວນັ້ນ ເຮົາກໍເບິ່ງສາຍກັບໃນນັ້ນແຫຼະ. ບັດມາຕອນເຊົ້າ ຕອນແລງວານນີ້ລາວຈູດ ບັດມາຕອນເຊົ້ານີ້ເຫັນລາວຈູດ. ອັນວ່າອັນແຖວທາງຄອບຄົວອື່ນນີ້ຊະ ບໍ່ໄດ້ມີບໍ່? ທາງພີ່ນ້ອງເຈົ້າ ມັນອັນອ້າຍເຈົ້າເດ້ຊະ ອັນພີ່ຊາຍເຈົ້ານະ? ໝົດແລ້ວ ເຂົາເອົາໝົດ. ເອົາເບິດແລ້ວ. ໂດຍ. ເຮັດແນວໃດຊະເນາະ? ໄປຖາມເບິ່ງບ້ານນ້ອງປູນາ ແລ້ວກະທາງອັນນັ້ນເດ້ຊະ ນ້ອງຮັງ ທາງບ້ານເອື້ອຍເຈົ້າເດ້ຊະ ມີຢູ່ບໍ່? ຍັງ ເຂົາບໍ່ໄປຖາມ. ອັນນັ້ນກະເຮັດມັນຄືກັນບໍ່ທາງນັ້ນນະ? ໂດຍ ຢູ່ບ້ານລະອູ. ບ້ານລະອູເດ້ເນາະ. ໂດຍ. ຫາ ມັນກໍບໍ່ໄດ້ໄກປານໃດເນາະ. ໂດຍ. ໄປຕັດນະ ກໍໃສ່ກະສອບແກ່ລົດເຈົ້ານີ້. ໂດຍ. ໂອ້ຍ ສາມສີ່ກະສອບນີ້ກໍພໍລະ. 20 ສອບເທື່ອໜຶ່ງແລ້ວເຮົາແກ່. ແກ່ນີ້ບໍ່? ໂດຍ. ໃສ່ໄມ້. ເປັນຫຍັງຢາກຂີ່ລົດ? ເດ້ ໄປນຳພໍ່ໄດ້ຫະ. ໄປກໍນັ່ງຂ້າງໜ້າເດີ ຢ່າໃຫ້ລູກນັ່ງຂ້າງຫຼັງເດ້. ຍົງ. ນີ້ມານັ່ງຂ້າງໜ້າພີ້. ນີ້ກັບຫຼາຍອະ. ນີ້ມານັ່ງຂ້າງໜ້ານີ້ ນັ້ນ. ຢາກໄປ ແມ່ ຢາກໃຫ້ໄປ. ໂອ້ ບໍ່ໄປແລ້ວເຮີ້ຍເນາະ ຄຸຍວຽກຢູ່ ຈັກໜ້ອຍກ່ອນຈັ່ງໄປ. ມີແກຢູ່ຫາ ເປີດແກຢູ່ ໃຫ້ມືລາວຫາບີບ ບີບ ບີບ. ແກະ ແກະ. ຢ້ານບໍ່ຈັກບໍ່? ວ່າມັນເວັງຖ່າຍບໍ່ຈັກນີ້ບໍ່? ເຂົ້າຫ້ອງນ້ຳບໍ່ຈັກນີ້ ຮະ? ອຶໆໆຢູ່. ຫື? ເປັນຫວັດ ເປັນຫວັດເປັນໄອເນາະ ຫາຍໃຈບໍ່ຄ່ອຍໄດ້ແດ່. ເອີຍເນາະ ພີ່ນ້ອງເອີຍ ເຮັດແນວໃດຊະນີ້? ຕາມນັ້ນລະ ມີແຕ່ວ່າລໍຄຳຕອບໂຕນີ້ລະ. ເຈົ້າຊິໄປກັບໃຜນະ ໄປພຸ້ນນະ? ກັບນ້ອງຮັງ. ໄປນຳກັນບໍ່? ໂດຍ. ໄປລະ ໄປກໍໄປຖາມ ປະມານໜຶ່ງຄັນ ເຮົາແກ່ໃສ່ລົດນີ້ໄດ້ສາມຄັນ ຄົບເລີຍ. ຖາມເບິ່ງຫັ້ນແຫຼະ ກະໃຫ້ມັນພໍຫັ້ນແຫຼະເນາະ. ໂດຍ. ບໍ່ແມ່ນວ່າເອົາໜ້ອຍດຽວໄປເຮັດບໍ່ໄດ້ ມັນກໍຍັງຊິຂາດເດ້. ເອົາແຄ່ ໂດຍ ເອົາໃຫ້ມັນເກີນ ຖ້າມັນມີມັນຫຼາຍ ມັນເກີນເທົ່າໃດຍັງດີຫັ້ນແຫຼະ. ໂດຍ. ຖາມລາວເບິ່ງ ຂໍນຳລາວຫັ້ນແຫຼະ ວ່າມັນຖາມມາຫຼາຍຜູ້ຫຼາຍຄົນນັ້ນແຫຼະ ວ່າເຂດນັ້ນເຂົາເຈົ້າກໍຍັງເລີ່ມຄອດມັນ ຍັງບໍ່ທັນແລ້ວຢູ່ ຍັງຫຼາຍຢູ່. ໂດຍ. ຄັນວ່ານັ້ນກໍຖາມເບິ່ງລົດນຳເດີ. ໂດຍ. ຢູ່ຊ້າຍມືຫັ້ນ ຄັນວ່າເຂົາເຈົ້າບໍ່ໂອເຄ ແລ້ວກໍເອົາ ເຈົ້າມາເອົາເບີໂທລາວ. ໂດຍ. ເອົາເບີໂທລາວ ແລ້ວກໍພີ້ລະ ມາພີ້ແລ້ວໂທ ແລ້ວໃຫ້ພາໄປຫາລາວ. ໂດຍ. ບໍ່ແມ່ນແລ້ວນີ້ ໄປໂລດນ້ອງຮັງນີ້. ເບິ່ງຖ່າຍເດ້ນີ້ ຢູ່ ບໍ່ ແມ່ບໍ່ເຊື່ອ ຄົນຖ່າຍຍາກເດ້ ໄປຊີ້ນະ ເອົາໄປເຂົ້າຫ້ອງນ້ຳເລີຍນີ້. ຢາກໄປນຳນາຍເນາະ. ໂດຍ. ເນາະ ໄປສາມີ ແຕ່ວ່າ ໄປ ພາກັນໄປເລີຍກໍໄດ້ ດຽວອ້າຍຊິມາເອົາຄຳຕອບອີກເທື່ອໜຶ່ງເດີ. ໂດຍ. ດຽວມາພູດມາຄຸຍນີ້ແຫຼະ ແຈ້ງພີ່ແຈ້ງນ້ອງນຳກັນເນາະ. ຫຼັກໆເລີຍກໍທາງອາຈານເນາະ ຜູ້ເພິ່ນຊິຊ່ອຍຫັ້ນແຫຼະ. ໂດຍ. ເພາະວ່າໂຕນີ້ກໍເພິ່ນຢາກໃຫ້ມີພື້ນຖານ ແຕ່ວ່າຖ້າບໍ່ມີອາໄຫຼ່ ມັນກໍຍາກເດ້ເນາະ. ໂດຍ. ເຮັດວຽກເຮັດງານກະໄດ້ບໍ່ໄດ້ຈັ່ງໃດກໍຈັ່ງວ່າກັນ. ໄປຖາມພຸ້ນ ໜ້າຊິມີຢູ່. ຫັ້ນເຂົາປູກບໍ່ຫຼາຍມັນ. ມາ ລະຈັ່ງໃດກໍຈັ່ງວ່າຈັ່ງຄຸຍນຳກັນເດີ. ໂດຍ. ຄັນວ່າມີມັນແລ້ວກໍແວະມາ ແລ້ວກໍເຈົ້າຖາມລົດເລີຍກໍໄດ້ເດີ. ໂດຍ. ຢູ່ຊ້າຍມືໝ່ອງຫັ້ນເດີ. ໂດຍ. ໄປສາວ ພາກັນໄປເດີ. ໂດຍ ສະບາຍດີ. ໂດຍ ໂດຍ ໄປເນາະ ໄປ ລົດ ມາ ອອກມາໄດ້ແມ່ ເພິ່ນປິດປະຕູໃຫ້ມາ. ເນາະ ເອົາ ນັ້ນແຫຼະພີ່ນ້ອງເອີຍ. ໂອ້ ໄດ້ຂີ່ລົດນີ້ມີແຮງແລ້ວບັດນີ້ເນາະ ບໍ່ໄຫ້ແລ້ວ. ໄປ ຕາມນັ້ນແຫຼະພີ່ນ້ອງເອີຍເນາະ ດຽວໃຫ້ທາງນ້ອງໆເພິ່ນໄປຖາມເລື່ອງມັນກ່ອນ ເລື່ອງມັນກ່ອນພີ່ນ້ອງເອີຍເນາະ. ຖ້າວ່າໄດ້ກໍແມ່ນວ່າລົດເນາະ ລົດນີ້ກໍພໍມີຢູ່ດອກພີ່ນ້ອງເອີຍ ເຂົາເຈົ້າກໍຍັງບໍ່ທັນໄດ້ກັບຫຼາຍຢູ່ ແຕ່ວ່າເອົາເລື່ອງມັນນີ້ແຫຼະ ຕໍ່ຊິປູກນີ້ແຫຼະ ຖ້າບໍ່ມີໂຕນີ້ນີ້ ມັນງານງອກໂລດເດ້ພີ່ນ້ອງເນາະ. ເພາະວ່າຖ້າເຮົາໄດ້ໄຖ ຖ້າເຮົາໄດ້ມ້າງເນາະ ຄັນຊິເວົ້າກໍໝ່ອງທີ່ນ້ອງເຈືອງຊິເຮັດນີ້ກໍມີແຕ່ກົກກ້ວຍ ດີແຕ່ວ່າກົກກ້ວຍມັນບໍ່ຄ່ອຍງາມພີ່ນ້ອງເອີຍ. ສ່ວນຫຼາຍເຂົາເຈົ້າຊຸມື້ນີ້ກໍກົກກ້ວຍປູກແລ້ວມັນບໍ່ງາມ ເຂົາເຈົ້າໄຖຖິ້ມແລ້ວປູກມັນເບິດຊຸມື້ນີ້. ເອົາ ແລະກໍຕິດຕາມເບິ່ງນຳກັນເນາະ ວ່າຊິໄປຕໍ່ ຫຼືວ່າຊິຢຸດບາດນີ້ພີ່ນ້ອງເນາະ. ສຳລັບທາງສວນມັນຂອງທາງອາເຈືອງ ລຸ້ນຊົມເບິ່ງນຳກັນເດີພີ່ນ້ອງເດີເນາະ. ໄດ້ຄຳຕອບນຳກັນມື້ນີ້ແຫຼະ ແຕ່ວ່າຊິເປັນຊ່ວງເວລາໃດເທົ່າໃດ ແຄ່ນັ້ນແຫຼະພີ່ນ້ອງເອີຍເນາະ. ມີແຕ່ວ່າຄລິບນີ້ລາພີ່ລານ້ອງໄປກ່ອນເນາະ ດຽວຈັ່ງມາເອົາຄຳຕອບນຳນ້ອງເພິ່ນອີກເທື່ອໜຶ່ງເນາະ. ບາຍບາຍເດີພີ່ນ້ອງເດີເນາະ ພົບເຈີກັນໃນຄລິບໜ້າເນາະພີ່ນ້ອງເນາະ.